ະບາຍດີ ສະຫວັດດີຄັບ ທ່ານຜູ້ເບິ່ງທັງຫຼາຍເນາະ. ຕອນນີ້ວານາຢືນຢູ່ທີ່ລົດໄຟຟ້າເນາະ ສະຖານີລົດໄຟຟ້າເນາະ. ພໍດີວ່າວານາຈະໄປສີດວັກຊີນພີ່ນ້ອງ ຖືກແມວກັດເນາະ ຖືກແມວກັດ ມາກັດຊ່ວງສົງການພໍດີເລີຍພີ່ນ້ອງເອີຍ. ວານາໄປສີດໄປແລ້ວປະມານສາມເຂັມແລ້ວເນາະ ຍັງອີກປະມານສອງເຂັມ ສອງສາມເຂັມນີ້ແຫຼະ ກໍຊິຄົບເນາະເນາະ. ອີກຢ່າງໜຶ່ງກໍພໍດີວານາມີທຸລະນຳເນາະ ກໍເລີຍບໍ່ໄດ້ໄປທາງໃດ ກໍຢູ່ແຕ່ໃນບ້ານເນາະ. ຫຼິ້ນກໍຫຼິ້ນເລັກໆນ້ອຍໆ ຢູ່ໃນບ່ອນທຳງານນັ້ນແຫຼະເນາະ ບໍ່ໄດ້ໄປໄກເນາະ. ປົກກະຕິຊິໄປສີລົມໄປນັ້ນເນາະ ແຕ່ປີນີ້ວານາບໍ່ໄດ້ໄປເນາະເນາະ. ກໍຂໍໂທດຂໍອະໄພຫຼາຍໆ FC ເນາະ ທີ່ບໍ່ໄດ້ຖ່າຍໃຫ້ເບິ່ງເນາະເນາະ. ມື້ນີ້ເນາະ ວານາກໍຊິໄປສີດວັກຊີນນະ ກັນພິດສຸນັກບ້າເນາະ ເປັນເຂັມທີສີ່ ປະມານນັ້ນແຫຼະເນາະ ປະມານເຂັມທີສີ່ເນາະ. ແມວກັດພີ່ນ້ອງເອີຍ ກັດຄາເລີຍເນາະ ເດີນໄປຫ້າແຜພີ່ນ້ອງ ສີດວັກຊີນຍາວເລີຍແຫຼະ. ກາດເນາະ ປົກກະຕິວານາຊິໄປທຸກປີເນາະເນາະ ແຕ່ຊ່ວງນີ້ກໍບໍ່ໄດ້ຄ່ອຍໄດ້ລົງຄລິບເນາະເນາະ ກໍເລີຍບໍ່ໄດ້ເຫັນບັນຍາກາດສົງການເນາະ ແຕ່ກໍມ່ວນຄືເກົ່າເນາະ ກໍມ່ວນຄືເກົ່າເນາະ. ກໍເພິ່ນຄືຊິໄປເຫັນຄລິບຫຼາຍໆຄົນລົງເນາະ ກໍເປັນຕາມ່ວນເນາະ. ສີລົມ ປົກກະຕິວານາຊິໄປທຸກປີ ແຕ່ວ່າປີນີ້ວານາກໍບໍ່ໄດ້ໄປເນາະເນາະ ເພາະຕິດທຸລະແດ່ ແລ້ວກໍແມວກັດຊ່ວງສົງການແດ່. ໂອ້ຍ ພີ່ນ້ອງເອີຍ ແມວກັດນີ້ກໍສີດວັກຊີນນີ້ກໍເຈັບ ເຈັບເນາະເນາະ. ໄປ ເຮົາຊິພາໄປຂຶ້ນ ວານາຊິໄປຂຶ້ນລົດ BTS ເນາະ ໄປລົງສາລາແດງ ແລ້ວກໍຊິໄປໂຮງບານຈຸລາເນາະ ເພື່ອໄປສີດວັກຊີນເນາະ ໄປກັນເນາະ. ຖະໜົນກຸງເທບເນາະ ສວຍງາມເນາະ. ລົດໄຟມາແລ້ວເນາະເນາະ ດຽວຈະພາທຸກຄົນຂຶ້ນລົດໄຟເນາະ. ໄປສີດວັກຊີນໄປເນາະ ໂດນໝາກັດ ເອີຍ ໂດນແມວກັດ ໂຄດເຈັບເລີຍ. ມາແລ້ວ. ສະຖານີຕໍ່ໄປ ສາລາແດງ ຜູ້ໂດຍສານສາມາດປ່ຽນເສັ້ນທາງໄປລົດໄຟຟ້າມະຫານະຄອນສາຍສີນ້ຳເງິນໄດ້ທີ່ສະຖານີ Next station ສາລາແດງ Please change to the MRT Line ອອກມາແຕ່ລົດໄຟຟ້າເນາະເນາະ ສາລາແດງເນາະ. ນີ້ແຫຼະພີ່ນ້ອງ ປົກກະຕິເຂົາຊິຫຼິ້ນນ້ຳກັນຢູ່ນີ້ລະ ສີລົມນີ້ລະ. ນີ້ ປົກກະຕິເຂົາຊິຫຼິ້ນນ້ຳກັນແຖວນີ້ເນາະ. ນີ້ ປົກກະຕິເຂົາຈະຫຼິ້ນນ້ຳກັນແຖວນີ້ເນາະ. ນີ້ ປົກກະຕິເຂົາຊິຫຼິ້ນແຖວນີ້ເນາະ ແຕ່ມື້ນີ້ຍັງບໍ່ມີເນາະ ເພາະວ່າເພິ່ນອາດຊິຫຼິ້ນໃນແຖວແບບຟຸດບາດເນາະ ແຕ່ວ່າມື້ວານນີ້ກັບວັນກ່ອນນີ້ເພິ່ນປິດນັ້ນເລີຍເດ້ ປິດຖະໜົນເລີຍເນາະ. ອອກໄປເຮົາຕ້ອງສອດເນາະ. ໄປພີ່ນ້ອງ ໜ້າຈະໄປສີດວັກຊີນກັນ. ປົກກະຕິນີ້ທາງນີ້ເຕັມເລີຍລະຄົນນີ້ ມາໜ້າບໍ່ວ່າງມາເນາະ ກໍເລີຍບໍ່ໄດ້ຖ່າຍຄລິບບັນຍາກາດໃຫ້ທຸກຄົນໄດ້ເບິ່ງເນາະ. ແຕ່ວ່າມື້ນີ້ອັນ ສີລົມນີ້ເພິ່ນບໍ່ໄດ້ປິດຖະໜົນແລ້ວເນາະ ເພິ່ນບໍ່ໄດ້ປິດຖະໜົນແລ້ວມື້ນີ້ເນາະ ເພິ່ນອາດຈະຫຼິ້ນຕາມຟຸດບາດເນາະ ເພິ່ນຄືຊິບໍ່ໄດ້ປິດຖະໜົນດອກ. ນີ້ ປົກກະຕິເມື່ອວານແຖວນີ້ແໜ້ນເລີຍ ແລ້ວນີ້ເຫັນເຂົາຖ່າຍລົງນີ້ ເປັນຖະໜົນສີລົມໝົດເລີຍນະ ຖະໜົນລາດລຳລີ ຖະໜົນວິທະຍຸນີ້ ເປັນເຂົາເອີ້ນຢ້ານສີລົມໝົດແຖວນີ້ ແໜ້ນເລີຍ ຫຼາຍຄົນນະ ແໜ້ນເຕັມເບິດເລີຍແຫຼະ ຄືຝັ່ງນີ້ນຳເນາະ ເຫັນບໍ່ ຝັ່ງນີ້ນຳເນາະ ນີ້ຝັ່ງນີ້ນຳເນາະ ຄົນແໜ້ນເລີຍແຫຼະປົກກະຕິນີ້ ແຕ່ວ່າມື້ນີ້ເນາະ ເພິ່ນບໍ່ໄດ້ປິດຖະໜົນແລ້ວເນາະ ກໍມີແຕ່ອາດຊິຫຼິ້ນໃນລິມຟຸດບາດກັນເນາະ ເນາະ ເພາະມື້ນີ້ວັນທີ 15 ກໍເປັນວັນສຸດທ້າຍຂອງສົງການເນາະ. ປະເທດໄທເພິ່ນກໍຈັດຍິ່ງໃຫຍ່ທຸກປີແມ່ນເນາະ. ແຖວຂົງເຂດອາຊຽນນີ້ ໄທນີ້ຢືນໜຶ່ງເລີຍເລື່ອງຈັດມະຫາສົງການເນາະ. ຫົວໜ້າກໍເສຍດາຍ ເສຍດາຍເລີຍພີ່ນ້ອງເອີຍ ທີ່ບໍ່ໄດ້ໄປຖ່າຍຄລິບໃຫ້ທຸກຄົນໄດ້ເບິ່ງເນາະ ວ່າຊິເປັນແຖວສະໜາມຫຼວງ ແຖວນັ້ນແຖວນີ້ເນາະ. ບາງຢ່າງຊ່ວງນີ້ຫົວໜ້າກໍບໍ່ໄດ້ລົງຄລິບເນາະ ເລີຍຢ່າງມີທຸລະແດ່ ແລ້ວກໍແມວມາກັດແດ່ ແມວກັດຫົວໜ້າໄປຫ້າແຜ ສີດວັນແລກໂດນໄປ 1,000 ກວ່າບາດ ເຂັມທີສອງໂດນໄປ 500 ກວ່າບາດ ເຂັມທີສາມບໍ່ຮູ້ຊິເທົ່າໃດເນາະ. ເຮົາຊິໄປເບິ່ງກັນ ແຕ່ຫົວໜ້າຊິບໍ່ໄດ້ຖ່າຍໂຮງບານເດີ ຫົວໜ້າຊິຖ່າຍບັນຍາກາດຂ້າງນອກ ແລ້ວກໍຫົວໜ້າຊິຍ່າງອອກໄປ ດຽວອອກມາຫົວໜ້າຊິມາອັບເດດໃຫ້ທຸກຄົນໄດ້ເບິ່ງ. ຕອນເຊົ້າໆ ຄົນກໍທຳຄວາມສະອາດເນາະ ຕອນແລງໆ ເບິດແລ້ວ ເຂົາຊິຫຼິ້ນກັນແຖວນີ້ ແຕ່ວ່າຊິບໍ່ໄດ້ຫຼິ້ນໃນຖະໜົນຄືເກົ່າເນາະ. ນີ້ທາງໄປໂຮງບານຈຸລາ ໂຮງບານນີ້ໃຫຍ່ແຮງອີ່ຫຼີ ໃຫຍ່ແບບ ໃຫຍ່ແບບເປັນອານາເຂດຂອງໂຮງບານເລີຍນະ ເນາະ. ນີ້ນະເນາະ ແຕ່ມັນໜ້າບໍ່ໄດ້ຍ່າງເຂົ້າທາງໂຮງບານເນາະ ມັນໜ້າຊິຍ່າງອອກຂ້າງນອກ ແລ້ວກໍຍ່າງໄປເລື້ອຍໆ ແລ້ວກັນເນາະ ເນາະ. ນີ້ເຫັນບໍ່ ອັນນີ້ຄືຍ່າງຕົງໄປເລີຍ ເຂົ້າໄປໂຮງບານເລີຍເນາະ ແລ້ວກໍຍ່າງເຊື່ອມກັນເຍອະແຍະເນາະ ເນາະ ແຕ່ວ່າຫົວໜ້າຕ້ອງລົງຂ້າງລ່າງຂ້າງນອກເນາະ ຫົວໜ້າຊິໄປເຂົ້າອີກທາງໜຶ່ງເນາະ ເພາະຫົວໜ້າໄປອີກຕຶກໜຶ່ງ. ເບິ່ງແປ້ງເບິ່ງຫຍັງກໍເຕັມໝົດເລີຍເນາະ. ນີ້ປົກກະຕິຊິເຂົ້າທາງນີ້ເນາະ ເຫັນເນາະ ເຂົ້າທາງນີ້ເນາະ ປົກກະຕິເນາະ ແຕ່ວ່າເພິ່ນປິດເນາະ ເພາະວ່າເປັນວັນຢຸດລາຊະການເນາະ. ແຕ່ຫົວໜ້າກະ ເພິ່ນນັດມາມື້ນີ້ເນາະ ວັນທີ 15 ນັດທ່ຽວທີ່ແລ້ວເນາະ ວັນທີ 11 ເນາະ ຫົວໜ້າມາແຫຼະ ໄດ້ໄປ ກະມີໃບນັດເນາະ ແຕ່ວ່າມາທ່ຽວນີ້ບໍ່ມີໃບນັດເນາະ ເນາະ ກະຕ້ອງໄປສຸກເສີນເນາະ ເນາະ. ນີ້ບັນຍາກາດ ຂະໜາດເປັນສວນລຸມພິນີເນາະ ເນາະ. ມັນຫົນທາງເນາະ ງາມ. ນີ້ເນາະ ໂຮງບານທີ່ຫົວໜ້າຊິມາເນາະ ນີ້ ນີ້ ທາງນັ້ນເນາະ. ສະພານໄທຍີ່ປຸ່ນດິນແດງເນາະ. ໄປພີ່ນ້ອງ ເຮົາຈະໄປສີດວັກຊີນກັນ. ໂອເຄເນາະ ເນາະ ຫົວໜ້າກໍໄດ້ສີດວັກຊີນມາເປັນທີ່ຮຽບຮ້ອຍແລ້ວເນາະ ໄດ້ສີດວັກຊີນມາເປັນທີ່ຮຽບຮ້ອຍແລ້ວເນາະ ເງິນໄປ 600 ກວ່າບາດ ສີດຂ້າງນີ້ເນາະ ຂ້າງນີ້ສີດ ຕອນນັ້ນສີດຂ້າງຊ້າຍ ຕອນນັ້ນຮູ້ສຶກວ່າປວດ ແຕ່ຕອນນີ້ສີດຂ້າງຂວາ ມັນກໍຮູ້ສຶກແບບ ຕອນນີ້ມັນທັນໄດ້ປວດ ເພິ່ນວ່າປະມານ 2-3 ມື້ມັນຊິອອກອາການເນາະ. ຈົບໄປແລ້ວເນາະ ວັນທີ 15 ແລ້ວກໍນັດອີກທີເປັນວັນທີ 22 ເນາະ. ໂອ້ ພີ່ນ້ອງ ເບິ່ງໂຮງພະຍາບານ ຄືຂອບເຂດນີ້ເປັນໂຮງພະຍາບານໝົດເລີຍເນາະ. ເບິ່ງໂຮງພະຍາບານນັ້ນເນາະ ໃຫຍ່ໂຕມະໂຫລານເລລໍນັ້ນເນາະ. ໂອ້ ຄືເປັນຂອບເຂດໂຮງພະຍາບານໄປເລີຍນະເນາະ. ຕັ້ງແຕ່ພຸ້ນ ຈຸດສຸດລູກຫູລູກຕາ ມີແຕ່ຕຶກສູງໆ ກໍຄືແບບ ໂອ້ ມັນໜ້າໄປສີຕຶກນະ ຕຶກທີສີ່ພຸ້ນ ພຸ້ນເນາະ. ໂຮງບານໃຫຍ່ແຮງເນາະ ໃຫຍ່ອີ່ຫຼີລໍ. ອັນນີ້ກໍເປັນສວນລຸມພິນີນະເນາະ ແລ້ວເປັນສະພານໄທຍີ່ປຸ່ນເນາະ ແລ້ວເປັນລົດໄຟຟ້າເນາະ ສະຖານີສາລາແດງນະເນາະ. ອັນນີ້ກໍເປັນສາມແຍກ ສີ່ແຍກນະ ເປັນຖະໜົນລາດດຳລິ ກັບຖະໜົນຫຍັງອີກ ຫຼາຍຖະໜົນເນາະ ພະລາມທີ 5 ສາລາແດງເນາະ. ຖ້າເຮົາຍ່າງທາງນີ້ໄປເລື້ອຍໆເນາະ ເຮົາກໍຊິໄປທາງ ໄປສະພາກາຊາດໄດ້ນະເນາະ. ນີ້ບັນຍາກາດເນາະ ມາໃຫ້ເບິ່ງນຳເນາະ ນີ້ ໂດນກໍໄປສີ່ເຂັມແລ້ວເນາະ ສາມສີ່ເຂັມແລ້ວເນາະ. ຖະໜົນໂລ່ງໆຢູ່ເນາະ. ຄືວ່າໜ້າບໍ່ໄດ້ອອກມາທ່ຽວເຫິງແລ້ວເນາະ. ດຽວຄິດວ່າມື້ນີ້ເນາະ ໜ້າຊິເປັນວັນທີ່ວ່າຄົນຫຼັ່ງໄຫຼກັນກັບມາເນາະ ມື້ນີ້ມື້ອື່ນ ແລ້ວກະຕະຫຼອດສິ້ນເດືອນນີ້ ມັນໜ້າຄິດວ່າໜ້າຊິມີຄົນຫຼັ່ງໄຫຼກັບມາຫຼາຍເນາະ. ບໍ່ໜ້າລືມເອົາອອກ ປອກແຂນ ປອກແຂນໂຮງພະຍາບານ ສີດວັກຊີນອັນນີ້ຫັ້ນ ຕອນເພິ່ນສີດກາເຟນີ້ເຈັບແຮງຢູ່ເນາະ ແມວກັດນີ້ ໂຄດເຈັບເລີຍ. ພໍເຂັມນັດນີ້ກໍບໍ່ເຈັບປານໃດ. ບໍ່ຮູ້ວ່າມື້ນີ້ຊິມີຄົນຫຼິ້ນຫຼືບໍ່ເນາະ ຊິລົມເນາະ ແຕ່ວ່າບໍ່ໜ້າຄິດວ່າໜ້າຊິມີ ແຕ່ຊິຢູ່ໃນຟຸດບາດຫັ້ນນະ. ນີ້ພີ່ນ້ອງເຫັນບໍ່? ຖະໜົນຈະມີຈັກເລນ ມີຈັກເສັ້ນເນາະ ຫຼາຍແຮງ. ບໍ່ໜ້າໄປດູນຕົວນັ້ນພຸ້ນ ເຫັນບໍ່ ເຫັນບໍ່ທາງນັ້ນນະ ເບິ່ງທີ່ບໍ່ໜ້າໄປສີດຢາ ໂຮງບານໃຫຍ່ໆ. ຄັນວ່າໂຮງບານນີ້ ຖ້າວ່າມາຄົນດຽວ ເຂົ້າໄປຂ້າງໃນນີ້ຫຼົງ ຫຼົງແນ່ນອນເນາະ ເພາະວ່າໂຮງບານເພິ່ນໃຫຍ່ແຮງເນາະ. ໃຫຍ່ອີ່ຫຼີ ໃຫຍ່ອີ່ຫຼໍ ພື້ນທີ່ກໍກວ້າງຂວາງ. ໂດຍໄປຂ້າງນີ້ເນາະ ຄືອອກຮ້ອນນິດໜຶ່ງ ແຕ່ກໍດຽວກໍຊິຫາຍແຫຼະນະເນາະ. ມາໂດນກັດ ກໍໂດນກັດຊ່ວງສົງການພໍດີເລີຍ. ໂອ້ ມາສະກັດດາວລຸ້ງຊ່ວງນີ້ ຄິດໃນໃຈວ່າປີສົງການປີນີ້ຊິໄປຖ່າຍໃຫ້ເຕັມທີ່ເນາະ ແຕ່ວ່າອີກຢ່າງໜຶ່ງກໍມີທຸລະນຳເນາະ ພໍດີພັນລະຍາບໍ່ໜ້າກັບບ້ານໄປທຸລະ ກໍເລີຍຕ້ອງດູແລລູກເນາະ ກໍຕ້ອງບໍ່ໄດ້ຖ່າຍຄລິບ ກໍຕ້ອງເບິ່ງລູກນຳເນາະ ກໍພາລູກຫຼິ້ນໃນໜ້າບ່ອນທຳງານເລັກໆນ້ອຍໆເນາະ ພາລູກຫຼິ້ນບ່ອນທຳງານເລັກໆນ້ອຍໆ ນີ້ເນາະ ບັນຍາກາດເນາະ. ໄປ ເຮົາຊິກັບໄປຂຶ້ນລົດໄຟຟ້າກັບຫ້ອງ ເຮົາສຳເລັດແລ້ວ ກໍບໍ່ໄດ້ຊ້າແລ້ວເນາະ ເພິ່ນເຮັດໄວເນາະ ເພາະວ່າມັນເປັນສຸກເສີນນະພີ່ນ້ອງ ວັນຢຸດລາຊະການ ວັນປີໃໝ່ເນາະ ມັນກໍເປັນວັນຢຸດລາຊະການເນາະ. ລອບຕໍ່ໄປກໍວັນທີ 22 ໂດນໄປອີກແລ້ວເຂັມ ຄືເຖົ້າແກ່ເພິ່ນເປັນຄົນອອກໃຫ້ເນາະ ເຖົ້າແກ່ເພິ່ນເປັນຄົນອອກຄ່າສີດຢາໃຫ້ເນາະ ເປັນແມວໃນບ່ອນທຳງານນະພີ່ນ້ອງ. ຫົວໜ້າກຳລັງເຮັດງານຢູ່ເນາະ ມັນກະ ຫົວໜ້າໄປໂດນຄາມັນນະ ຫົວໜ້າບໍ່ເຫັນເນາະ ໄປຢຽບຄາມັນ ແຕ່ວ່າ ບໍ່ໄດ້ຢຽບແຮງນະພີ່ນ້ອງ. ປົກກະຕິແມວໂຕນີ້ມັນກໍບໍ່ໄດ້ດຸປານນັ້ນດອກ ແມວໂຕນີ້ກໍໄດ້ ປົກກະຕິມັນກໍບໍ່ໄດ້ດຸເນາະ ມັນກໍງັບບໍ່ນະ ງັບທັງສອງຂາເລີຍແບບນັ້ນ ເລືອດນີ້ອອກເຕັມເລີຍນະ. ຖ້າກັດນິດໜຶ່ງບໍ່ໜ້າກໍບໍ່ມາສີດດອກ ອັນນີ້ແບບຈົມຂ້ຽວເລີຍ ເລືອດກະຊູດເລີຍລະພີ່ນ້ອງ ກໍຕ້ອງຈຳເປັນມາສີດໜ້ອຍເນາະ. ໂດນໄປຄືຊິ ທີລະ ລອບແລກ 1000 ກວ່າບາດ ລອບສອງ 500 ກວ່າບາດ ລອບສາມ 600 ກວ່າບາດເນາະ. ດຽວໆ ບັດນະ ບັດນະ ແກະກ່ອນນີ້ ຄືວ່າ ດຽວແກະກ່ອນ ແກະກ່ອນ. ນີ້ນະເນາະ ສີລົມເນາະ ຕອນນີ້ຍັງເຊົ້າຢູ່ເນາະ ຍັງບໍ່ມີຄົນມາຫຼິ້ນເນາະ. ຫົວໜ້າຄິດວ່າເຂົາໜ້າຊິຫຼິ້ນໃນຟຸດບາດທຳມະດາເນາະ ເພາະວ່າເພິ່ນບໍ່ໃຫ້ລົງຖະໜົນແລ້ວເດ້. ແຕ່ເມື່ອວານນີ້ຄົນແຖວນີ້ນີ້ຄືແບບວ່າລົ້ນເນາະ ຄົນລົ້ນເນາະ ງ່າຍຊະ. ແຕ່ວ່າບໍ່ໜ້າເຫັນໃນຄລິບຫັ້ນນະ ແຕ່ວ່າບໍ່ໜ້າບໍ່ໄດ້ມາເນາະ ເສຍດາຍແຮງອີ່ຫຼີເນາະ ປີລະຄັ້ງ ແຕ່ຍັງບໍ່ໄດ້ມາ ແຕ່ຊ່າງມັນ ເຮົາມີທຸລະເນາະ ເນາະ ເຮັດຈັ່ງໃດໄດ້. ຝັ່ງນີ້ແລ້ວກໍຝັ່ງນີ້ເນາະ. ຝັ່ງນີ້ແລ້ວແມ່ຄ້າຊາວຂາຍກໍຍັງກອງກອກນ້ຳ ຍັງອັນນັ້ນເນາະ ກອກນ້ຳໃສ່ ມີປືນສີດນ້ຳຂາຍຢູ່ເນາະ ແມ່ນເນາະ ເຕັມເລີຍເນາະ. ມື້ໜ້າລະຄົນກໍໜ້າຊິອອກມາຫຼິ້ນແລ້ວແຫຼະ ອາດຊິບໍ່ໄດ້ລົງຖະໜົນແລ້ວບັດນີ້ ເພາະວ່າເພິ່ນບໍ່ໃຫ້ຫຼິ້ນຖະໜົນແລ້ວເດ້ ເພິ່ນໃຫ້ຫຼິ້ນຢູ່ໃນຟຸດບາດເນາະ. ແຕ່ບ່ອນບໍ່ໜ້າຫຼິ້ນກໍມີຄົນຫຼິ້ນຫຼາຍຢູ່ເນາະ ຢູ່ໃນບ່ອນບໍ່ໜ້າຢູ່ອະ ແຕ່ວ່າ ໄປ ເພິ່ນໃຫ້ເຮົາໄປຊື້ຕົ໋ວກັບຫ້ອງເນາະ. ກໍຜູ້ໃດເຂົ້າມາເບິ່ງແລ້ວກໍຢ່າລືມກົດ Subscribe ກົດຕິດຕາມຊ່ອງບໍ່ໜ້າເດີພີ່ນ້ອງເດີ. ຫ່າງຫາຍກັນໄປເຫິງກໍຢ່າວ່າກັນເນາະ ກໍຄິດຮອດກໍຄືເກົ່າເນາະ ແຕ່ບໍ່ຄ່ອຍມີເວລາເນາະ ກໍເລີຍເຮັດລົງບ້າງບໍ່ລົງບ້າງ ກໍຂໍໂທດຂໍອະໄພຫຼາຍໆເນາະ ເນາະ FC ອາດຊິຕິດຕາມບໍ່ໜ້າມາ ຢາກເບິ່ງສົງການບໍ່ໜ້າກໍບໍ່ໄດ້ໄປຖ່າຍໃຫ້ເນາະ ແມ່ນເນາະ ກໍບໍ່ໄດ້ມີເວລາ ບໍ່ມີໂອກາດເນາະ ແມ່ນເນາະ. ກໍເຮົາບໍ່ໜ້າກໍເລືອກເອົາສິ່ງທີ່ເຮົາຊອບ ກໍມັນສຳຄັນ ຢູ່ກັບລູກຊີ້ນະພີ່ນ້ອງ ແລ້ວກະແມວກັດຊີ້ນະ ກໍບໍ່ກ້າເອົາມານຳເນາະ ເພາະວ່າມັນກະ ແລ້ວກະຢູ່ກັບລູກນຳເນາະ ຫຼາຍໆຢ່າງ ກໍເລີຍແບບວ່າບໍ່ໄດ້ມາຖ່າຍເນາະ ກະຂໍໂທດຂໍອະໄພຫຼາຍໆເນາະ. ນີ້ກໍເປັນບັນຍາກາດສີລົມຕອນຍັງເຊົ້າໆຢູ່ເນາະ ເນາະ. ໂອເຄເນາະ ໂອເຄເນາະ ສຳລັບຄລິບນີ້ເນາະ ໃຜເຂົ້າມາເບິ່ງແລ້ວຢ່າລືມກົດ Subscribe ກົດຕິດຕາມເປັນກຳລັງໃຈຊ່ອງນານາເນາະ. ເຈີກັນໃໝ່ໃນຄລິບໜ້າເນາະ. ສຳລັບຄລິບນີ້ນານາຂໍວ່າສະບາຍດີ ສະຫວັດດີຄັບ.